ହଁ ଗାଇସ୍, ମା ବି ହାଜିନ ଏବେ ବର୍ତ୍ତମାନ, ମା ବି ହର କାତିଲ ହାଜିନ ଏବେ। ହର କାତିଲ ହାଜିନ ଏବେ ଆମା କିଦି। ମେର ତ ପାର୍ଟ 1 ଭିଡ଼ିଓ ହେଣ୍ଡା ଆଞ୍ଜରେ। ହର କାତିଲ ହାଜିନ ଚାଦି। ନେ ପାର୍ଟ 2 ହେଣ୍ଡୋ। କୁଇ ଲାଙ୍ଗୁଏଜ ନେ ବନୋ କି ନା ଗାଇସ୍। ଏତେ କି ନା କିଛି ସପୋର୍ଟ କିଆ ଦୋ। ସୋ, ହେଣ୍ଡୋ ଗାଇସ୍, ମା ବି ଆକ୍ଚୁଆଲି ମା ହର ଥଆ ଆସ୍ତ ବିଦେ। ହର ଥଆ ଆଲୋ ବି ତ ମା ବି ଜିରୁ ଥା ମାଞ୍ଜା ଅନ ବି ଏନ୍ତା କି ଜାନା ନାନୁ ଇଲିକି ଭିଡ଼ିଓ ବନୋ କି ହାଜି ନାଇଁ। ମିଙ୍ଗେ ତହସିଲଦାର କି ମା ନାଇଁ ତି ଜାଡ଼ା, ମା ନାଇଁ ତି ଏନକି ମାନେ ଜାଡ଼ା ଓଡ଼େ ଏନିକି ସବୁ କିଛି ନିହିକି ମାନେ କା ଏଙ୍ଗି ହେଣ୍ଡୋ ଇଦି ସବେ। ମେରେ ହେଟେ ପୁଞ୍ଜରି। ଓର ମା ବି ହାଜା ସିନ ବିଦେ, ମା ବି ହର କାତିଲ ତାକି ବୁଡ଼ା। ମା ତ କୁଏନର ପୁଞ୍ଜା ଆଞ୍ଜରେ ହର କାତା ତେ ନିଡଲା ଏ କାମା ଦାମା କି ହାନା ମା ବାଣ୍ଡି ପୋଇ କି ଲାନେ ସବୁ କିଛି। ଏଟା ତାକି ଗାଇସ୍, ମା ବି ତ ହାଜିନ ମିନେ ପୁରା ବହୁତ ହେକ ମଜା ନାଇଁ ଗାଇସ୍। ଓଡ଼ା ନା କିଦି ନା ବୁଢ଼ୀ ତସ୍ତାନ ମା ଗାଇସ୍, ଯେ ଡାଇଙ୍କ ମଜା ନେ। ଏତିକି ଜାନା ନୁ ନକି ହାଜି ମାଇ। ନା ବୁଢ଼ୀ ଯେ ଡାଇଙ୍କ ମାନେ ନେ ମା ବି ହର କାତିନ ତାନା ମିଙ୍ଗେ ତସ୍ତାନ ବି। ଓଡ଼ା ନା ବେସ୍ତା ନନ ହାଜି ହାଜି ସାରେ। କରା ବି ଯୋ ପ୍ରକାର କ୍ୟା ସିନ ଗାଇସ୍ ଆଜକାଲି। ଭୟଙ୍କର କରା କିନେ ହେଣ୍ଡୁ ଇକାଡ଼ି। ଇଲେ ତି କରା କିନେ ଜିନ୍ ଜିରଗେ। ଆନା କିଦି ବେସ୍ତେ ରା। ଆମଟ ଏନା ନେ କୁଇ ଲାଙ୍ଗୁଏଜ ନନ ବନୋ କି ନା ଆଦେ କିଛେ। ମା ଭାଷା ଇଦି ମା କୁଇ ଭାଷା। ନା ବନୋ କି ଆତେ ଓଡ଼ା, ନା ଓଡ଼ିଆ ବାଲା ଭାଷା ଲାଗି ବନୋ କି ତେ ନିହି ଆଇକେ। ଆତେ ନାନୁ କୁଇ ଭାଷା ଲାଗି ବନୋ କି ନାଇଁ। ଚାକେ ବେସ୍ତା ଓଡ଼େ ମେ ହାଜିନ ବେ ଗାଇସ୍। ମା ବି ଆସ୍ତ ଦେ ମା ହରୁତା। ଓଡ଼େ ମା ବିନା କାତିନ ବି ହେଣ୍ଡୋ। ଇଦି ତେ ମା ହରୁ କାତାନ ବେଚି କାଣ୍ଡରା। ହେଣ୍ଡୋ। ଇଦି କାତାମ ନ ବି ଗାଇସ୍, ଇଦି କାତିଲା ଏନେ ହରୁ ନିଜେ। ଓଡ଼େ ଜଷ୍ଟ ଇଚିନ କୋଣ୍ଡ ମାନେ ଏଟା କାତିଲ ତା କିଞ୍ଜେ ହାଜିଲା ଏନେ। ବାଦ ହନ ମାର କାତିନ। ହେନ। ହେଣ୍ଡୋ ଗାଇସ୍, ନାନୁ ଏନିକି ହରୁ କାତିନା ଏ। ଇଦି ହେଣ୍ଡୋ। ଇଦି ରୋ କୋଣ୍ଡ ମାନେ କାତିନା ଦେ। ଇଦା ଲାଗିଲି କାତିଲା ଏନେ, ଇ କାକଡ଼ା ଲାଗି କାତିନା ଏ। ଇ ଜାଣ୍ଡୁ, ଲଟା କୁଟା ସବେ ହେଣ୍ଡୋ। କାତେ କାତେ ଏଛାକା କ୍ୟାସ୍ ତାନ୍ତେ। ହେଣ୍ଡୋ ଗାଇସ୍, ଇଚି ଜାଡ଼ା ବିରଖିଲା ହି ନା, ନା କିଦେ। କାତି ମା ଗାଇସ୍। ଇତା ଲାଗି ଲି କାତିନା ଦେ। କାକଡ଼ା ଲାଗି କାତି ନାଇଁ ଗାଇସ୍, ନା କାକଡ଼ା ତ ଚା ନାଇଁ କା, କାକଡ଼ା ଲାଗି କାତି ଦୌଡ଼ା ନାଇଁ କି। କାତାସ୍ତାନୁ। ଓଡ଼ା ନାକି ଗାଇସ୍, ଏଇକା ବହୁତ ଜାଡ଼ା ମାନେ କାତନା ଦିଦା। ହଉ, ହେଣ୍ଡୋ ଗାଇସ୍, ନା ବୁଢ଼ୀ ୟୋ ଆଚ୍ଛା କାମା କି ନେ ବରକା ୟୋ ମେଥି ନେ ତେହେଣି। ହେ ଯୋ କୁପା ମାନେ, ଇ କୁପାତା ଇଟଲି ଓହି ନେ ବରକା। ହେଣ୍ଡୋ। ୟା ବରକା କତା ନେ ତନ କତି ଚେ। ହଣ ମେଥି ନେ। ହଣ ଓନା ମା କୁପା କିନେ ଯୋ କୁପା ଦିଶା ନେ କୁପା ତେଟି ନେ। ହେଣ୍ଡୋ ଲିକି। ହେଣ୍ଡୋ, ଫାଇନାଲି ମା ବି ହର କାତେ ରାଡାସ ତ ବିଦେ ଗାଇସ୍। ଓଡ଼ା ନା କିଦେ ହର କାତେ ଲାଡ଼ ତ ବିଦେ ନେ, ମାରକା କାତି ନେ ମଜା ନେ, ଓ ମାରକା ଯୋ ଦିଶା ଜାନୁଆ, ମା ବି ହର କାତେ ଲାଡ଼ ତ ଦେ, ଏ ମାରକା ଯୋ ଦିଶା ଜାନୁଆ କାତେ ଲାନେ ନେ। ହାଣା ହଜାତ ନ ବିଜो, ଖରାପ ବେଶୀ କାସି ନେ। ନ ବେସ୍ତେ ବାଲା ଏ। ନା କିଦେ ହର କାତେ କାତେ ହାଲତ ଖରାପ ଆଜ ନେ। ଆନା କିଦେ। ହେଣ୍ଡୋ, ଇଦେ ହର କାତେ ଲାଡ଼ ତ ବିଦେ ମା ବି। ଅର ଯାହାନ ବି। ହାଟରେ ସାଙ୍ଗାଇସ୍। ଲେକ ହର କାତେ ନା ଦେ, କାଙ୍ଗା ଜୁଣ ଗାଁ ନା ଦେ। ହାଣ ସାରେ ନେଇକି ଟାଡେ କିନା ଦେ, ପୋଇ କିନା ଦେ ବାଚେ, ପୁରା ସେବା କିଆନା, କଷ୍ଟ କିନା ଦେ ପୁଛରେ। ଏତିକି ଜାନା ଏଲତି ଭିଡ଼ିଓ ହ୍ୟାଣ୍ଡେଲ ତାକି ଲାଇକ୍ ଅର କମେଣ୍ଟ, ସେୟାର, ସବସ୍କ୍ରାଇବ ନିହାତି କିଦୁ ମିରୁ। ଅର ସବସ୍କ୍ରାଇବ କିଦୁ। ଫାଷ୍ଟ ମା ବିହିନି ଭିଡ଼ିଓ ମିରୁ ହ୍ୟାଣ୍ଡେଲ ପାଟ୍ରେ। Bye guys, bye bye. ଜୟ ଜଗନ୍ନାଥ।